መርሐበ ብኩም መትረይም ወትቅሩብ እንደ ገበኩም ዲበ ታብዖት በርናምጅ ቴራብ ለትትረከቡ ሐይሳም ወሐይሳት ኤፈትና ክምሰለ ልሙድ ክል ጅምዐት ሙባሽር ምን ስቱድዮ ተለፍዝዮን ኤርትርያ ለተሐላለፍ እግልኩም በርናምጅ ቴራብ እንደ ጽበጥነ ማዛምኩም ህሌነ። ዲብ ናይ ዮም በርናምጅ ቴራብ ሸባብ ወሻበት ተሐድያት ከፎት አብካት በዱሉ ተሐንቴ ለልብለ ርእስ እግል ንህደግቱ። ዲብ እሊ ርእስ እሊ ጋሻይና ሰሕፊ ኢዮብ ተስፋሐንስ ምን ራድዮ ክርን ገቢል ኤርትርያ ፍሬዕ ብሌን እግል ልግባቱ። ኢዮብ አሰናይ፣ ዲብ እሊ ስቱድዮ ተለፍዝዮን ኤርትርያ እንደ ሐደርከ ለሀለ እግልነ ስእለት እግል ትብለስ በክት ሰበት ሀብካነ እግል ሐምደከ ፈቴ። አሰልፍ እብ ናይከ ከልፍየት እግል ነአስተብዴ ኢዮብ ተስፋሐንስ ምን ቱ፣ ተያት ወለደ ወዲብ አየ ዐበ ለዝሩፍ ለናዩ እግል ንርኤ። አናመ ሰልፍ ለተለፍዝዮን ኤረትርየ ዓመተን ወፍንቱይ ህዬ ቅስም ትግረ ለሀቤኒ በክት ዲብ እሊ በርናምጅ እሊ እግል እምጸእ ሐምድ። ሐቆሁ የምክን አና ክማ እንታመ ለተአምረ ክማ ሸርሐ ጸንሐከ ዲበ መእተይ፣ ትግሬ እግልዬ ካልአይት ሉቀት ተ። አዜ የምክን ሰኒ እትሃገየ፣ ሰኒ ቀድረ እግል ኢበል ኢቀድርኒ። ላኪን ደሐንተ መፋሀመት ኢነሐግል። አዜ ዲባ ሰአልከ እግል ንሕለፍ። ስሜቼ ክመ ልቡሉ፣ ክማ ትብለ ለጸንሐከ፣ አነ ኢዮብ ተስፋሐኑስ ልብሉኒ፣ ዲብ ሕመራይ፣ አው ህዬ ዲብ ወስበንስርያ ክሉድ፣ አነ ወስበንስርያ እሙር ተዐድ፣ ዲብ ከረን ይበለ ዘ፣ ንኡስ ዞበ ከረን ዲቡ ለትረከብ ዲቡ ሕመራይመ፣ አወል ንኡሻይ ዐድ ምስል ህላ ተ። ፍንቱይ ዲብ ዐቤኮ አነ ምስል ዋልዴንዬ፣ ክመ ዓዲ ኩል አዳም ለወድዩ ዲቡ፣ ያኒ፣ ዲብ ንዋይ ወዲብ ሐርስ ዲብ ዐበ አነ። ሐቆሁ፣ ስነት መድረሰት ክም ገብአኮ እግል ኢበል ቀድር፣ ስነት መድረሰትመ ኢኮን፣ ለአኑ አዳም ክመ ተአምሩ ዲብ ዐድ ገብአ ምን ገብእ አው ዲብ ብሩር ገብአ ምን ገብእ፣ አጊድ እተ ወቅቱ እተ ለወጅቡ ወቅት በክት ኢረክብኒ በክት ድራሰት። አዳም እንደ ደንገርኮ ለአስተብዴኮ፣ ያኒ አወላይ ፈስል እንደ ለአስተብዴ ክም እሊ ናይ እደ ለሀላ ናይ ጀኒት አው ህዬ ረውደት ልትበህል ኢዕላን ዲባ ወቅት ላይ በስ ጠዋለት እተ፣ ላኪን አነ እንደ ለእትየ ለወቅት ላይ ምን 10 ሰነት ለዐል ዐልኮ እግል ኢበል ዳቱ እቀድር። እፍህም ዐልከ። ለበክት፣ አይወ፣ እፍህም ዐልኮ። ሐቆሁ ዲብ አስተብዴኮ እስክ ሳልሳይ ፈስል ዲብ ዐድነ ደረስኮ። ሐቆሁ ራብዓይ ፈስል ክም በጽሐይ ህዬ ምኑ ኬን ሽናረ ደረስኮ። ያኒ፣ እግልሚ ሽናረ ገስኮ አነ ምን ከረን እንደ ሐለፍኮ ለአኑ፣ ዲብ ዐድ ርኤከ ምን ገብእ ለአዳም ዳቱ ለድራሰት እደ ሐይስ ዲኮኑ በዲር ኩሉ ለወቅት ለህይ ለወቅት ከረም ለእክል ኩሉ ክም አታ፣ ለአዳም ሽውየ እሊ ክም ራክባ ቱ ለበክት ለዶስ ትዘክር ዛቱ ለድሩስ ለተዕሊም ኖሱ። አዜ፣ ያኒ፣ ዲብ ከረን ክም ገስኮ ለወቅት ለህይ ሓልፍ ዐለ በዲር፣ ስጁላም ዐለው በዲር፣ ስቱድያም ዐለው። አዜ በክት ረከብከ ከየምክን ብሩር ሰበት ሽናረ፣ ከን ሽናረ ገስኮ እስክ ሳድሳይ ዲብ ደረስኮ ማዕና። ግሩም። አዜ ዲበ ተሐድያት ልትብል ለርእስ ለናይነ ሸባብ ወሻባት ለተሐድያት እንደ ተዐደው አብካት እግል በዱሉ። እንተ መሰል ሰኔት እንተ ሙምክን ሽናረ ትገይስ ዲብ ህሌከ እግልሚ ሽናረ ገይስከ ወሽናረ ለነድአተከ ለዝሩፍ እንደ እለ ሸርሐከ እግልዬ፣ ምን ዐድከ ትትበገስ የሌከ ኖረ ምን ጋል መድረሰትመ ዲብ ለዐለት መድረሰት ክምሰላት ይመስለኒ ናይ ዲን ተ መስለኒ። አይወ፣ ዲብ ዐድኩም። አይወ፣ አይወ። አማን ናይ ዲን ተ ለዐለት። አልሙሂም ናይ ዲን ትግበእ ዲኮነ፣ መሰለ ናይ ዲን ለመድረሰት ዓመተን ኩሉ ወላ እምበል ዲንመ አዳም ክስቴናይ ልግበእ ወላ እስሌማይ ልግበእ ኩሉ እግል ድረሰ ለቀድር በክት ዐለ ያኒ። ዲበ ክም ደረስኮ፣ እዘ ክም አክለስኮ ትለ ኬን ወለ ሽናራ ምን ገይሰ ዲበ ለዐለት ለወክት ለህይ ወክት እስትዕማር ቲ ኢኮን ለዐለ። ታመ ምን ገብእ እበ ናይ ዲን ለአስተብዴት። ላኪን ናይ ዲን፣ ዲን ክመ ለዲን ለከስስ ለትቀሩ ሌጠ እንዴ ገብእ ዲ፣ ያኒ ድራሰት ዓመተን እግል ኩሉ ለገብእ ድራሰት ዐለ ዲበ። ወለ ዲመ ምስሉ ለሀለ ዲኮኒ፣ ያኒ እግል ኩሉ ለገብእ ድራሰት ለዐለ። አዜ አነ ለወክት ለህይ ክመ ለቤኮከ የምክን ሽውየ ደሐን ዐልኮ፣ ንኡሽ ዐልኮ፣ ነአበ ዐልኮ፣ ያኒ ፈህመት ዐለ እግል ኒበል እንቀድር ለድራሰት ተሐድዩ። ድራሰት እግል ፈጅር፣ ያኒ እግልዬ እግል ልንፈዐኒ ቱ እንደ ቤልከ ሌጠ እንዴ ገብእ ዲ። አዳም ደርስ ሀለ ቀደሜከ፣ የምክን ቀደሜከ ለህለው ትርኤ፣ የምክን ህቶም ለበጽሐው ምስዳር አናመ ሽውየ እግል እብጸሕ ቤ ትብል ከጀርብ፣ ያኒ፣ ልትወዴ። አዜ አዳም ምስል እሊ ዮም እግል ነጃግሩ ገአነ ምን ገብእ፣ ያኒ፣ በበኑ ቱ። ለወክት ለአዳም እንተ ጅናከ ዮም፣ ያኒ፣ እግል ሚ ደረስከ፣ ሚ ወዴከ፣ ሚ ቤለውከ፣ ኖስከ ሰድዩ ህሌከ፣ በክት አተላላ አተለ። ለወክት ለህይ ላኪን ዋልዴና፣ ያኒ፣ ድራሰት ኖሶም ዳርሳም ኢኮን፣ ሐተ ኢለአምሮኒ፣ ልስደውከ ኢቀድርኒ። ላኪን እንተ ምስል ወክት፣ ያኒ፣ ክመ ለቤልና፣ ዲብ ሽውየ ክም ዐቤከ ሰበት ተአስተብድዮ ህሌከ፣ እንተመ ሽውየ ትፍህምከ። ያኒ ለመትሐሳርከ ወቅል፣ ያኒ ለተሕዘዮት ናይ ምህሮ ልግበእ ናይ ተዕሊም ልትርኤከ። ተማም። አዜ ዲብ ሰነት ከም ክምሰልቱ ወሽናረ እግልሚ ጊስከ? ሙምክን ሽናረ ገይስ ዴሌከ ቤትካም ራፍዕ ዐልከ ምስለኒ ወእሊታት እግል ትሽርሐ እግልዬ። አዜ ክመ ለቤልኮ ከሽናረ ለገስኮ ሰበብ ያኒ ሚ ቱ፣ ሽናረ አወል ዐድና ከረን እት ፍንጌ ዐድነ ወሽናራ ትላላ። ከረን እንደ ሐለፍኮ ተ አነ ሽናረ ለገይዘ ህሌ። ለመዲነት። አይወ፣ መዲነት እንደ ሐለፍኮ ተ። ለግልሚ ግልስኮ ክም ለብል ዐልኮ። ያኒ ክም መጽአኮ ኒበል አዜ አነ ክም እሊ ለእክል ክም አታ፣ ሸህር 10፣ 11 ክዳ፣ ለወክት አነ ድራሰት ለተሐዜኒ ክምቱ ለአምር ህሌኮ። ለአኑ ዲብ ዐድነ ለዐለ አንተሀ፣ ያኒ፣ አስክ ሳልሳይ ፈስል ሰበት ዐለ። ራብዓይ ከእንግሊዝ ጊስ ዐለ እሊ። አዜ ከረን ክም ሰአልኮ፣ ከረን በዲር እስትብዱያም ቶም በዲር ሐልፋ ልርከብ ይቀድርኒ። አው ይሄን ሰነት እንደ ትገሴኮ፣ አቆሆ፣ አቆ ሰነት አጊድ፣ ያኒ፣ እግል አቅረብ። አልሙሂም፣ ለወቅት ላይ ከይን ሰበት ዐድ ዐለ እግልነ ዲብ ሽናረ፣ ያኒ በክት ረከብኮ ቶም ወላ ምን ለአስተብዱመ ደሐንቱ ልትከበተ ዐለው። አነ ገስኮ ዲቡ ደረስኮ። ክመ ትብለ ሌካት፣ አነ ምስል አቡየ እንደ ገይሰ እስክ ሽናረ፣ ላዝም ርቤትከ እንተ ጸበጥከ ገይስ። ለወቅት ኖሱ፣ ወቅት ላይ ሽውየ፣ ወቅት እስትዕማር ሰበቱ፣ ወቅት ሰፍራመ ዐለ። ክማ ለተዓዝዩ ልትረከብ ይዐላኒ። አዘ ላዝም ርቤትከ እንደ ረፈዕካት ለትገይስ። አቆሁመ ዲብ ሰነብት ዲብ ዐድከ ተቀብል ወገለ ተአመጽእ፣ አው ህዬ ለመጽኡ እግልከ ዐድከ፣ አቡከ ለመጽእ እግልከ ወገለ ቅኒተ ትልዐለ። አልሙሂም ለመሻክል ለሐልፈ ቀሊል ኢኮኒ። ተማም። አዘ ለሰነት ከም ዐለ ወስክ ሰነት ከም ቱ ክነ ሄረርከ? ዲብ ሽናረ ህዬ ለድራሰት ዲኮ ገይስከ? አነ ዲብ ሽናረ እንደ ገይስ፣ ልትአመረነ አው ልትዘከረነ፣ አዘ ዲብ እሊ ወቅት እሊ ዲብ ዐድና ለዐለ ክመ ለትሐዜ ይዐላኒ። አዘ ሽናረ ክም ጉስኮ ሽውየ ዲብ ሽናረ ለዐለ አዘ ናይ ክመ መድረሰት ምሻለ ናይ ቅዱስ ዮሴፍ ልቡል ናይ መድረሰት ዲብ ከረን ለሀለ ናዩ እሊት እሊ። ያኒ ፍራቴሎታት ቶም ዲብ ለደርሰ ለዐለው ዲብ ሽናረ። አዘ ምስለ ናይና ክም ጀግርኩ ያኒ አነ ዐድ ይዐልና ነዳት እግል ኒበል እንቀድር ሐተ ጻብጥ ይዐልኮነ። በስ ለፈስል ባጽሕ ዐልኮ ስክ ሳልሳይ እብል ዲኮኒ። ዲበ ስክ ሳልሳይ ለግል ጽበጡ ለብዬ፣ ይሄን ግል ሕፈሱ ለብዬ እሊ ጻብጥ ዐልኮ እግል ኒበል ይቀድርኒ። አቆሁ ራብዓይ ከን ክም ጉስኮ እግል መረ ተጊል ዐለ። ላኪን ብራሐ ያኒ ምስል ወቅት መጽእ ዐልኮ፣ ለትዘከረኒ ዛት ምስል ለዐለ ገብረአብ ልብሉ ፍራቴሎ ለዐለ ለወቅት ላይ ርኤና ዐለ ያኒ፣ ማሻአላህ፣ ምስለ ወቅት ያኒ ሐተ ይዐለ እግልዬኒ፣ ላኪን ምስል ወቅት ርኤኒ ዛቱ ክም መሰል ለአቅረበና ዐለ። እለ ህጻን ትርኦ ሌኩም ያኒ ሐተ ይዐለ ዲቡን፣ ላኪን፣ ምሽ ያኒ መጽአ ሀላ፣ ሀዛ ግሩም መጽአ። አነ እስክ ዲብ እሊ፣ ዲብ ደረጀት እሊ ብጻዕ ቀደርኮ፣ ዲብ ፍናይ ይዐልኮን እግል ኒበል ቀድር ተረፍ፣ ላኪን ሐር እስክ ሳልሳይ፣ እስክ ካልኣይ፣ ያኒ እግል ፍቀር ቀደርኮ ዲብ ራብዓይ ወላ ሓምሻይ ወላ ሻድሻይ ክም በጽሐኮ። ተማም። እዘ ለተሐድያት እሊ ዲብ አብካት ምን ኢቀይር እንተ ከፋርር ምን ገብእ ዮም እተ ንዋይከ ወሌከ ኒበል እንቀድር። ላዝም። ግረሁ እባ ሄረርከ ግን ኒበል እንቀድር ሐቆ ናይ ሽናረ መድረሰት ተመት ዲብ አያ ጊስከ? ሐቆ ከፋ ለድረሰት። አዜ ዲብ እሊ ወቅት ዲብ ሳምናይ ለልትሀየብ ለሀላ፣ ጀነራል ልቡል ሀላ፣ እሊ ወቅት እሊ ክመ ነአምር። ዲብ ወቅት እስትዕማር ዲብ ሳድሳይ መ ዐለ። አዜ ዲብ ሳድሳይ አነ ከረን እንደ መጽአኮ ምነ መድረሰት ለህይ መዕና፣ ነስአኮ ለጀነራል ዲብ ሳድሳይ ፈስል ልትሀየብ ለዐለ መዕና። እግሉ እንደ ነስአኮ፣ እግሉ ሰበት ሐለፍኮ፣ አቆሁ፣ ያኒ፣ ላዝም ገለ አካን፣ ያኒ፣ እግል ርአቤ። ዲብ ከረመ እግል ድረስ ቤ ምን ገብእ አካን ለትሐዜከ ላዝም። ያኒ፣ ዋልደንዬ ከረን ይዐለውኒ፣ ምን ከረን ሽውየ ነሳፈት እግል ይበሉን ቀድር ክእኒ 5 6 ኪሎ ሜትር ገለ ገብእ። እግል ተእጅሬ መቅደረት ይዐለት እከ መስለኒ። አይዋ። አዘ ምኑ እንደ ፈረርኮ እግል ድረስ ምሽክለት ዐለ። አልሙሂም ለወቅት ላይ ወቅት እስትዕማርመ ክምቱ ክመ ለቤልኩ፣ ያኒ በክት ዐለ። አነ ዲብ ኮሌጅ አተይኮ ለወቅት ላይ ዲብ ከረን ያኒ። ኮሌጅ አተይኮ ዲብ ሲተውያ ነቆሁ ዲቡ ደረስኮ ዲብ ከረን አስክ ያኒ ሳብዓይ ወሳምናይ ዲብ ደረስኮ። ሐቆሁ ምን ታስዓይ እንደ አሰብዴኮ ሰር አስመራ መጽአኮ መና። እተ ኮሌጅ ትሊ። አስክ 12 ዲቡ ክም አትመምኮ ህዬ፣ ዲበ ማትሪክ ሰበት እንደ ሐነጽ አምጽአኮ ያኒ፣ እሊ ጃምዐት አቴኮ ማና። ተማም። እሊ ሰልፍ ሕርየት ቱ። ግሩም። እተ ዲበ ጃምዐት እንዴ ኢትነፍር ምኜ፣ ዲበ ለእግል ምጽአከ፣ እተ ዲበ ከረን ዲብ እንተ ዲበ ኮሌጅ ክም አቴከ፣ ለዝሩፍ ለዐድ ከፈ ለትከበቱከ ዐለው እንተ፣ ምምክን ከረም ዐድ ነጊስከ ትስደዮም ሐርስ ዲቡ ወርዕዮ ንዋይ ወሊ፣ ወለፍክሮም ከፈ ዐለ፣ እግል ለስደውከ ሓጃት ናይ ነበሪት ኒበሉ፣ ሐቆ ለኩልየት ወዴት እግልከ ልባስከ ወብዕድ ለለትሐዜከ መጣልብ። አዜ ክመ ለቤልኩ ዲብ ኮሌጅ ክም አቴኮ፣ ለኮሌጅ አዜ ያኒ እንተ ልባስከ ለትሐዜከ፣ እምበሌሁ ላኪን ለነብራከ ወለ ቤትከ ኩሉ ቱ ኖሶም ደብኦ። ነብረ ምኖም ቱ፣ ኮሌጅ አተሌከ ቤትመ ምኖም ቱ ማና። አዜ መዋልዴንከ እግልከ ለትሐዜከ ሚ ቱ፣ ለትሐዜከ ገለ ግሩሽ ለትሐዜከ እግል ልባስከ ለገብእ ለትሐዜከ፣ ወዕልበትመ ገለ ለትሐዜከ፣ ክማ ዲብ ሽናረ ለዐልኮ ዲቡ ክም ተሉ ኢኮን፣ ለሐይስ ማና። አዜ ላዝም ክም ለቤልከው ገይስ ከረም ሐቆ ገብአ፣ ሐቆ ወቅት ዕርፍ ገአ፣ ገይስ ዐድከ ገይስ ከምስሎም ተሐርስ ወምስሎም ዲብ ንዋይ ትፈረር፣ ላዝም ለህላቱ። ሰዱከ ወሰድዮም፣ አነ ሌጠ እንዴ ገብእ ህዬ መስሎ ህዬ ብዝሓም ዐለው። ወላ ዲብ ዐድ ለገይሶ፣ ዲብ ዐዶታት ብዕድ ለገይሶም ሀለው፣ ያኒ እግልከ ለመስሎ። ምስለ ምን ደርስ ወለድራሰት ክም አትመምነ ክመ ቤልከ ወክድ ዕርፍ ክም ገብአ ህዬ ዐድከ እንዴ ገስከ ዐድከ ትሰዴ። ወገሌታይከ ተአመጽእ ረከብከ ምን ገ? ላዝም። እዚ ዲባ ናይ ጃምዓት እግል ንምጸእ፣ አስመረ እንዴ መጸከ ዲብ ወቅት አሌላት ናይ ሕርየት ለዐለ ዲብ ትስዒናት ቱ። አይወ፣ ዲብ ትስዒናት። ለፍግሪት ለናይከ ከፎ ዐለት ወለ ጃምዓት ትርኤ ከም ጃምዓት አስመረ እተ ወቅት ለእግል ትእቴ ንቃጥ ግሩም እግል ተአምጽእ ሀለክ፣ ምስለ ድራሰት ትጃገር። ክልኤ ዮብ ምን ኬን ምን ሕመራይ ማጽእ ለሀለከ ወጋ። አዜ ክማ ልብለከ ለጸንሐኮ ተ። አልሙሂም አነ ለበክት ክም ረከብኩሃ፣ ያኒ ደሐን መጽአ ወለ ሊመ ኖሱ ልብለከ ለህሌኮ ኮሌጅ ኖሱ፣ ኮሌጅ ናይ ዲንመ ልግበእ ለደርሰከ ኩሉ፣ ናይ ዲን ለደርሰከ ወለ ናይ ድንየ ለደርሰከ ኩሉ ቱ። አዜ እቶም ነፍዑከ ያኒ ወለ እግልከ ሌጠ ለልጠለቅ ኢኮን ለእሊ በርናምጅ ለአፈግሮ እግልከ። በርናምጅም እሙር ቱ፣ ሚ ወክድ ትትህለ እንተ፣ ሚ ወክድ ደርስ፣ ወሚ ወክድ ሰክብ፣ ሚ ወክድ ቱ ወክድ ዕርፍከ፣ ሚ ወክድ ትዛክር ብከ፣ እሊ ኩሉ በርናምጅ ሰበት ለፈግሮ እከ፣ ናይሽ እንደ ህሌነ መዕና፣ አዜ እሊ ያኒ መረ ነሐምዶመ ወጅበና። ለአኑ ኩሉ ዳሊ ቱ። በስ ምንከ ለለሐዘ ሚ ቱ፣ ክም ገሴከ፣ እንተ ገለ ትወዴ ህሌከ ወለ ኢትወዴ ህሌከ። ያኒ ዛክር ህሌከ ወለ ዘመንከ ሳክት ተሐልፉ ህሌከ። እሊ ቱ ለእሊ ዲኮነ ምኖም፣ ያኒ ለነቅሰ ይዐላኒ። ላኪን ዲቡመ ምን ገብእ አዳም እንተ ሕሱር አቆ ኢገብአከ፣ ያኒ ተዐወት ኢትቀድር ፊ ነሃየ፣ ወላ ነብረ ርከብ፣ ወላ አይ ሓጀት ለተሐዜከ ርከብ፣ ላኪን አቆ ኢቀረእከ፣ አቆ ዘመንከ ሰኒ ኢትነፈዐከ እቡ፣ ፊ ነሃየ ነቲጀት ክተምጽእ ምሽክለት ገብእ። አዜ አነ ደሐን ግስኮ እግል ሊበል ቀድር፣ ለአኑ ለወክድ ለህይ ክመ ትብሎ ህሌከ ቀሊል ይዐላኒ። ሰልፍ ሕርየት ቱ ብዕዳም አቆ፣ ያኒ 91 ቀደሜነ አትያም ዐለው። በዲር ዲብ ኮሌጃት ወገለ ለጸንሐው የምክን ዲብ ወቅት እስትዕማር እግል ልግበኦ ቀድር። ላኪን አነ 92 ተ አነ ለአቴኮ ዲቡ 92 ህዬ ሰልፍ ቱ ለእምትሓን ናይ ማትሪክ ለገብእ ልትሐየብ ለዐለ። አይወ። አዜ እሊ ሽውየ ክን ጀነራል ኖሌጅ ለበዝሕ ዲቡ ወገሌቱ፣ ያኒ ሰልፎም ሰበቱ ቶማ፣ ያኒ ምሽ አለካ፣ ክመ አዜ ለዐለ ኢኮኒ፣ ላኪን በስ እግለ አዳም፣ ያኒ እግል ፈትሽ ለቀድር፣ ወጃምዐት እንደ አታ እሊ አዳም እሊ እግል ይጊስ ቀድር ወለ ኢቀድር ለአትበህል ለተሐየብ ለዐለ። አልሙሂም አነ ደሐን አምጽአኮ ለወቅት ላይ አቴኮ። ሐቆሁ ክም አቴካመ ምሽክለት ቱ፣ ለወቅት ላይ ክመ አዜ ለህሌነ ኢኮን። አዜ በክት ሀላ፣ አዳም ኮሌጃት ሀላ፣ ዲብ አይ አቅሊም ጊስ ኮሌጅ ሀላ። በክት ሀለ መዕናሃ፣ አካናት ሀለ። አዳም እግል ዋስል ሐቆ ሐዘ እግል ዋስል ቀድር። ሐቆ ፈደበ መዕናሃ። ዲበ ወቅት ለህይ ላኪን ለዐለ አካን ሐቴ ተ ለጃምዐት አስመረ ሌጠ ተ ለዐለት። ዲበ እንተ እግል ትዋስል ገአከ ምን ገብእ፣ ምስሎም፣ ምስለ ለዋስሎ ህለው፣ ምስሎም እግል ቲጊስ ብከ። ሐቆ ኢገስከ ላኪን ዲብ ክሪስማስ ክመ ለትበህል፣ ዲበ ፈርስት ሰሚስተር ዲበ፣ ያኒ ዐድከ ትገይስ ከሸንጠትከ ትረፍዕ መዕናሃ። ሀዛ ምን አልሙሂም፣ ደሐና ወ እመ አቴከ ጃምዐት እብ ዕሉም እጅትማዒ ቱ፣ ዕሉም ጠቢዒ፣ ሳይንስ ወሶሻል ሳይንስ? ላ፣ ላ፣ ናቹራል ሳይንስ በአቴኮ። ከፎ ዐለት ለወሊት ሰነት ሙምክን ኢታተ ኢኮን፣ ክምሰለ ለቤልከ ለውሒዝ ዲባ ክሪስማስ ሰበት ሀለ። አይወ። ከፎ ወዴከ፣ ከፎ ተሐፍዝ ዐልከ? አዳም ሰሩ ኢሰክብ ሽፈፉ ዲቡ ልትሜ ውሊታት፣ ወእንተ ህዬ ገበይ ለልርኤከ መ ነፈር እብ ዐለ ይመስለኒ። ዐላኒ፣ አደሚቱ ክም አቴካ፣ ሰልፍ እንደ ትሰጀል መዕናሃ ዲብ ሬጅስትራር፣ ያኒ ለአዳም ተሐት ወለዐል ልብል ላዝም ቱ። አዜ ሰሩ ክመ ለቤልካሁ ዲብ ሶሻል ሳይንስ ለአቴ ወሰሩ ናቹራል ሳይንስ ለአቴ። እንተ አዜ ዲበ እግል ኢተብዬ ትብል። አወል ሕዱድ መ ዐላ። ለአኑ ምን ቶም ዲብ ሶሻል ሳይንስ እግል ልእተው ለቦም ወምን ቶም ዲብ ናቹራል እግል ሊጊሶ ለቦም እቱመ እሙር ቱ። ላኪን እንተ የምክን አነ ክእነ ናሰ አነ ቀደም አነ እለ ነፍዐነ አው እለ ሐዘ ህሌኮ ቤልከ ምን ገብእመ የምክን በክት ዐለ እግል ገሌ። ላኪን ሚቱ እንተ ሚቱ ለመጻእካሁ ገበይ መመስል። አነ በየ መጻእኮ እግል እንሰእ ብዬ። አነ የምክን ሳይንስ ደረስከ ምን ገብእ፣ ዲብ ሃይ ስኩል ላዝም ቱ ዲብ ናቹራል ግትእተ። አው ህዬ አርትስ ነሳእከ ምን ገብእ ከረ ሂስትሪ ወከረ እሊ ቢዝነስ ለመስል እግሉ ናስእ ዐልከ ምን ገብእ ዲብ ሃይ ስኩል፣ ዲብ ሶሻል ሳይንስ ግትእተ ዝያድ ቀርበክ። አነ ላኪን ዲብ ሳይንስ ነስእ ዐልኮ፣ ሰበት ዐልኮ፣ ከረ ባዮሎጂ ወኬሚስትሪ ወፊዚክስ ሊዳት ሰበት እንደርስ ዐለ ዲብ ሃይ ስኩል ዝያድ መዕናሃ ላዝም ዲብ ናቹራል ግልእተ ዐለ እግልዬ። ናቹራል አቴኮ። ለፍሬሽር ወፍግሪት ከፎ ዐለት? ኮይረርክ? አዜ ፍግሪት ክማ ለትሐዜ፣ ያኒ፣ እግልዬ ለለዐግበኒ ዐለ እግል ሊበል ኢቀድር። ያኒ፣ ለገናዕ ዐለ እግል ሊበል ኢቀድር። ላኪን፣ አልሙሂም ለሓልፍት ምሽክለት ኢኮን። አነ ሰነ አምጻእኮ ተማም ግስኮ እግል ሊበል ኢቀድር። ላኪን፣ ያኒ፣ እግል ልዋስል ዲ በክት ለከስት ለዐለ ደሐን ቱ። መሕረይከ? እተ ሰነት ሐቆ፣ እተ ካልአይት ለሰነት ሕርያን። እተ ካልአይት ሰነት ላዝም ሕርያ ሀለ። አይወ። ዲበ ሕርያን አዜ አነ ባዮሎጂ ሐሬኮ መዕናሃ። አነ ባዮሎጂ እበ ለደረስኮ። ለእግልሚ ክምሰል ሐሬክም? المهم፣ አና ፈግር እበ ቤልካ ወላ? አይወ፣ ክመ ለቤልኩከ አና ወድ ሐረስቶት አና። ዲብ ሐርስ አቤኮ፣ ባዮሎጂ ለከስስ ዲ የምክን ምስለ ተርጅበት እንደ ጣበጥኮ ገለ እምር። ወክም ርኤኩመ የምክን ተሐይሰኒ ቤልኮ ዲበ እቴኮ። እዘ 4 ሰነት ህራር ጃምዓትከ ከፍ ዐለ እግል ኒበል እንቀድር፣ ወሐቆሃ ሐቆ መድሐራት ሐቆ አትመምከ በያ ሄረርከ? አዘ ሰልፍ 2 ሰነት ክም ደረስኮ፣ ክማ ለወከት ለህይ ለዐለ፣ አዘ ሰርቪስ እንፈግር ዐልነ ለወከት ለህይ። አዘ ዳም 4 ሰነት ክም አትመመ ፈግር ዐለ። በቲር ላኪን ዲብ ምግብ 2 ሰነት ክም ደረስነ እንፈግር ዐልነ። 2 ሰነት ክም ደረስኮ ሰርቪስ ፈገርኮ፣ እግል ክድመት ወጠን ያኒ፣ ወአድረስኮ መደረስ ዐልኮ እግል ሐተ ሰነት መዕናሃ። ከረን አድረስኮ ሐቆሁ አቅበልኮ ዲብ እንሰር ወአሰልኮ መዕናሃ እስክ ራብዓይ ሰነት። ተማም። እከለስ። አዜ ዲበ ወቅት ለሄሬነ ምን ገብእ፣ እተ ድዋራት ለአደሐርኩም ፍንቱያም እንትም ዐልኩም፣ ከም ነፌራይ ገብአ መምክን። መድሐራት ከፎ ታያ ወዴኩም ዲብ በዐድ፣ ለጋውን ጸሊም እንደ ጸባጥከ ዲብ በዐድ መዶል ገይስ ናዩ ሽዑር ሰበት ዐለው ናይ ከመ ፍንቲት በመስለኒ ክሱሰ። ወላዝም አድሕና ክም ለቤልካውት የምክን ከፎ ሐሬካ ከፎ ተአተአልከ ዲብ ናቹራል አቴከ ወለ ሶሻል አቴከ ምን ለሐብረከ ዐለ ወገለት ብለን ጸናሕከ ማንካቱ። ላኑ ትቀደሜከ ትርእዩ ይሀለ ምን ገብእ። ያኒ አየ ገበይ ነስእ የምክን በደ ምንከ። አና እሊ ኩሉ መታክል እንደ ሐለፍና ዲብ ግራጁዌሽን ወይ ዲብ መድሐራት ክም በጽሐና፣ አስክ 10 ነፈር እንገብእ ዐልነ። ዲብ ኩሉ ደዋይሕ ከረን ለህላት ለዳም እለ። አደ ቤልና ሕና፣ ኦሮ እት ቤቱ ክማ አዘ ለገብእ ለህላ ግራጁዌሽን እግል ኢደቀድር አው መድሐራት እግል ኢደቀድር። ላኪን ሕነ ሽውየ እግል መስጀምዐና እግለ ድራሰት እንገብኡ፣ የምክን መሰል እንገብእ ቤልነ ጋሜነ ያኒ። በዲርመ እንሰር እንደ ህሌነ፣ ምስል ሰበት ህሌነ ያኒ፣ ትትሃጀክ ያኒ። መሐይስ ምትወዴ፣ እስክ ሉቀትከ ወዓደትከ ዳቱ ትትሃገ ዶል ዶል፣ ወከታ ወራከብከ። እዘ ቤልነ ሕነ ምን ለሐይስ? በደል ኦሮ ከዲ ቤቱ ወዴ፣ ገለ ምስል ለወድያ እስክ ገበይ ንሕዘን ባስር ገለ ቤልነ። ሐቆሁ ከላስ ከምሰል ኒደ ቤልነከ የምክን እት ክለ ምዕል፣ ሰለስ ምዕል፣ ያኒ ኒደያ። አነ ዮም ቤልከ ዮም አነ ወዴኮ ምን ገብእ፣ ኩሎም ምስል የመጽኦ ዲብ በዐድ፣ ምስል ንውዕል፣ ምስል እንደሜና፣ ሐቆሁ እግል ፈጅራታ፣ ልጥም ገአ ምን ገብእ፣ አው ነዓርፍ፣ ቅሩብ ገብአ ምን ገብእ፣ ሄ፣ ቤትከ እንገይስከ ምስልከ ልንወድያ። አዜ እሊ ሚቱ ዲበ ሸዐብ፣ ያኒ ርሳለት እግል ሕለፍ ቡ ለልብል ፈሀም ሰበት ዐላቱ። ዲብ እሊ ወቅት የምክን ወሬካ ወዳም ብዙሕ ሰበት ልትደሐር ሀላ፣ ብዙሕ በክትመ ሰበት ሀላ፣ የምክን ኢልትሐዘ ገብእ ዲብ እሊ ወቅት። ለወቅት ላይ ላኪን ከመ ለቤልካው፣ እሊ ለቤልካው ልባስ እንደ ለበስከ እቡ ክትምጻእ መራ እሊት ለዐለ፣ ያኒ ሓጀት ጀዲደት፣ ያኒ ሐቆ ሕርየት እሊ። ቀደሚሁ ወቅት እስትዕማር ሰበት ዐለ፣ እሊታት ልትረአይ ዐላን፣ ወላ ለደርሰ ለዐለው፣ ወለ ደሐረ ለዐለው ዲብ አስመራ ምን ገብእ ለአዳም ዳት እንደ መጸ እግል ልርአዮማ በክት ይዐለ እሉኒ። እሊ ወድ ሐሱ ሐንስ ምን ልባስ ላብሳ አቋዓት መስላት ነው እንደ ቤለሹ ለወደት ከያለው። ላ፣ ላ፣ አነ ግድም በየ ሰበት ይመጽአኮ ክመ ልብለከ ለሌኮ ኩልነ ምስል መጽአነ። ላኪን መጽአው ግድም አልሙህም አዳም ልትዐጀብ እግልነ ዐለ ዲብነ ዐለ ለወቅት። ሙራክ ባውሊታት ልብለ ዐለው። ልብሎ ላዝም ሚት፣ እሊ ሚት ልብሎ ከላዝም አው ለናይሽ ፍንቱይ ኖሱ። ልትዐጀቦ መረ። ያኒ አዳም እብ ድራሰት ሰበት በጽሑ ዲብ እሊ ደረጀት እሊ ላዝም ላጅነ እግልከ እግል ልምሰል ወእግል ድረስ ክም ልቦ፣ ያኒ፣ ላ፣ ላ፣ ገብአ ከማን አዳም ሽውየ ሐርት የም ክን ክማ ለትሐዘ እግል ኢገብአ እግል ኒበል እንቀድር ኢኮን። ለጀኒት ለወቅት ለዐለው መረ ለርሳለት ክማ ለቤልናሃቲ ሓልፈት እግል ኒበል እንቀድር፣ አይ በጽሐት። ተማም። ሙምክን ዲለ በርናምጅ እሊ፣ ሐይሳም ሐይሳት ኤፈትነ ዲለ በርናምጅ እሊ እግል ትሻርኩ ለትሐዙ፣ እለ በተለፎናትና 12 24 54 ክምሰል ዮም 12 24 74 እግል ልግበእ ቱ። እዮብ መምክን ሐቆ ዲብ ድራሰት ሸግብ ዐልከ፣ ሻርሕ እግል ዐልከ ግራሁ ዲብ እዕላም ከፎ ተሓበርከ ወምስለ መትአሳስ ራድዮ ክርን ገቢል ኤረትርያ ፈሬዕ ብሊን ሰበት ዐለት፣ ለተሐድያት ክም መስል ክምሰል ዐለ ዲቡ እግል ትሽረሕ እግልዬ። አዜ ክመ ለቤልኮካ፣ እኔ ዲብ ድራሰት መሐሬከ፣ እብ ዳሕርከ ትብለኒ ጸናከ ባዮሎጂ ቤልኮካ። አነ እዘ ዲብ እሊ ለህሌኮ ዲብ ሽቁል ግልእቴ ሓስብ ያናኒ። ግልእቴ ወለ ደረስኮ እቡመ፣ ያኒ ዲብ ለገይሲ፣ አው መደረስ ወገእኮ፣ አው ህዬ ሕክምና ወገስኮ፣ ክልኢታት ገብአ፣ ለአኑ ባዮሎጂ ቲ ክመ ለቤልኮካ። ላኪን አዳም ግድም ክመ ለሐሰብከ ሌጠ ኢገብእ፣ እባ ረቢ ጊስ ለቤሌከ ገበይ ባመ ትገይስ። አነ እዘ መደርስ ክም ገአኮ መደርስ ወክት ናይ እሊ ሰርቪስ ለቤልና ወይ ክድመት ወጠን ዲብ ከረን አድረስኮ። ሐቆሁ እንሰር እንደ አቅበልኮ ለድራሰቼ ክም አትመምኮ ምን ጀዲድ መደርስ እንደ ከረን አቅበልኮ። ከረን ክም አቅበልኮ ለወክድ ለህይ ሚ ቱ አዜ፣ ምስልነ ለዐለው ከረ ሶሻል ወገሌ ወገሌ ለደርሰው አስክ ሳብዓይ ዙር አስክ ሳወ ገይሰ ዐለው። ሕነ ላኪን መደርሲን፣ ያኒ መደርሲን መሻክል ናይ መደርሲን ሰበት ዐለ፣ ሕዲነ ናይ መደርሲን ሰበት ዐለ ዲብ ኤዱኬሽን። እንቱም ለመደርሲን እግል ትግበኦ ለትቀድሮ፣ ያኒ ደሐን ቱ ሳወ ኢትገይሶነ ሐር፣ ነደአኩም ኖስነ። ሀዛ ላኪን መደርሲን መሻክል ሰበት ብነ፣ ያኒ ዲብ ተዕሊም እግል ትእተው ቱ እንዴ ቤለውነ፣ ሪፖርት ወዴነ ዲብ ኤዱኬሽን መዕና። ሐቆሁ አነ ከረን በጽሐ እግልዬ ወከረን ገስኮ መዕና። አዜ ሰነት አድረስኮ ዲቡ፣ ሰነትማ ኢበጽሕ ምን ሸህር። አልሙሂም ክም አድረስና፣ እሊ በክት እሊ ፈግረ። እሊ በክት ልብለከ ለሌኮ አዜ፣ ያኒ፣ እቲመ በክት ናይ ሕርየት ቱ። ክማ በክት ናይ ሕርየት እቡ ለደረስና፣ እሊ ደወት ኖሱ እሊ አዜ እስክ ጀማሂር ክማ ተአምራ፣ ስዕ ሉቃት እቡ ሸገ ህሌት። አዜ ለወክት ለህይ ምን ሜዳን ለአተያ፣ ከረ ትግርኛ፣ ትግሬ፣ ዐረብ፣ ዐፈር ወኩናማ ዐለው፣ እሎም ሌጣት ምን ዐለው። ሐቆሁ ላኪን ሕኩመት ቀራር ልነስአት ወላዝም ስዕ ሉቃት እቡ እግል ነአስተብደ ብነ ቤለውከ፣ ለወክት ለህይ እብ ሳሆ ወእብ ብሌን ወእብ ናራ እግል ነአስተብዴት እንደ ቤለውከ፣ እለ አፍገረው፣ ያኒ ቫካንስ አፍገረው። አዮ፣ በክት ናይ ሽቁል አፍገረው ማዕና። እሊ በክት ክም አፍገረው፣ ሕነ አዜ ዲበ ናይነ ምን ወደው፣ የምክን ከንዶ እንረክብ ቤለው መስለና አና። ለመቃይስ ምን ወደው የምክን ክእኒ ቢኤ ለቡ፣ አው ህዬ እብ ጃምዓት ለመጽአ እግል ልግበእ ቡ ለልብል ዐለ እተ ናይነ ማዕና። አዜ አነ ወመለህዬ ዐብዱ መሐመድ ዐንዱ ዐለ ምስል ዐልነ ዲብ ከረን። አዜ ቤልነ ለመልሂትነ ምስልነ ለደሐረው ለወክት ለህይ ሳወ ዐለው ዐለውኒ። ህቶም ህዬ እሊ መቃይስ ህቶም ለሐዝዎ ለህለው እግል ለአተምም ህዬ አዳም ሑድ ትላለ። ሕናመ እንሰር ህሌና ወላ ዕማል ናይ ሕኩመት ንግበእ ዲኮኒ። ሕና እሊ በክት እሊ ፋግር ህለ እንጀርብ ኒጊስ ቤልነ። ወመጽአነ እንሰር ሪፖርት ወዴነ መዕና። አዜ ሰጀልና፣ እንተ ሰጀልነ ግስና ሐቆሁ፣ አዜ እምትሓን ብኩም ቤለውና፣ ወክድ እምትሓን መጽአና፣ እምትሓንነ ወዴነ። በክት ለወክት ለህይ፣ ያኒ፣ ዲብ እለ ዐልነ፣ እለ ዕርፍ ናይ ሰሚስተር ዐለ። አዜ፣ ያኒ፣ እንሰር ግና ቀባብል ኒጊስ ወንምጻእ ሽወየ በክት ዐለ ማዕና። አዜ እስክ ወክት ተምም ወክተ ናይ ዕርፍ ለእስብዔን ዲቡ ወዴነ፣ ኩሉ እምትሓን እንሰር እንደ መጽአነ ወዴነ፣ ኩሉ አትማምነ ማዕና። ሐቆሁ ኬን እንደ አቅበልና፣ ለካልኣይ ሰሚስተር አስተብደ ወዲብ ድራሰትነ እንደ ህሌነ ላከውነ እግል ክልኢትነ ማዕና። ክልኢትነ ምስል ዲብ ሐቴ መድረሰት ዐልነ፣ አነ ወዐብዱ። ላከውነ እዘ እንቱም ሰበት ሐለፍኩም፣ ያላ፣ እንሰር ሽቁል ተብዱ። አዜ ህቶም ለአምረ ይዐለውኒ፣ ሕና ሽቁል ክም ብኩም። ሽቁል ክም ህሌና ዲ፣ ብዙሕ ለአምረ ይዐለውና። አልሙሂም ሕናመ አዳም ተሐገለ እግል ኢልትበሀል ዲኮኒ፣ ክም ዲብ ሕኩመት፣ ዲብ ሽቁል ሕኩመት ክም ህሌነ ነአምር ዐልነ። ላኪን ምን ሰእየት ዐለ እግልና፣ ለአኑ ላ ሽቁል እሊ ሚ ቱ፣ ሽቁል ናይ ገቢል ቱ፣ ወእግል ለአስተብደ ለሐዙ ህለው ለሕኩመት ክምሰል ተሐዜ ህሌ። አወ፣ የምክን አውለውየት ለተህየቡ። ወኬን ሕነ ለህሌነ ዲቡ ክም መደረሲን ሕነ። ለካነ የምክን አዳም ብዕድ እቡ እግል ልደበእ ቀድር። እለ ላኪን የምክን አዳም ሐቆ ኢረክበው ዲ፣ የምክን መሻክል ገብእ። አልሙሂም ሕነ በክትነ ንርኤ። ነጠውነ ምን ገብእ እንመጽእ፣ ሐቆ ኢገብአ ህዬ፣ ሕነ ለቅድረትነ ወዴነ እግል ኒበል እንቀድር እንደ ቤልነ እሊ ወዴነ። ሐቆ አልሙሂም እንቶም ደሐንቱ እንሰር ሻክል ሀለ ከፎ ክምሰል ወድ ሌኩም እንቱም ወገለ ቤለውነ፣ ላኪን ፈሀመው ፊ ነሃየ። ወኬን ለሆም ነጠውነ ወለሆም ከበተውነ ወሽቁልነ አስተብዴነ እንሰር ማዕና። ሰነት ከም ቱ እሊ? እሊ ሰነት 1998 ቱ። 98። አይዋ። 20 ሰነት ወዴት እግል ኒበል እንቀድር። 20 ሰነት፣ ምን አስተብደዳቱ እሊ ሐምለ ለመጽእ ለሀለ፣ ሐምለ አስተብዴነ ሕነ፣ ሐምለ 20 ሰነት ነግል ግባቱ። ጀማሂር እብ ሉቀትና። ብህገ ብሊን። አይዋ። መናሰበት ሰኔት ተብለ 20 ሰነት ዲብ ሄራር እዕላም ጋይስ ሀሌከ እግል ኒበል እንቀድር። መትሐድያት ዐለ ዲቡ ክምሰል ሰሐፊ። አዜ ቀሊል ኢኮን። አና ክም መጽአነ አወል ግድም ተአስተብዱ ቱ፣ ያኒ ሬድዮ ከረን ለሕብ ገቢል ኤረትርየ እብ ሉቀትኩም ተህሌ ቱ ክም ቤለውና፣ ላዝም ምስል ለሸጉል ዐለው፣ ምስል ዐለው ትግርኛ፣ ትግሬ ወክመ ለቤልኮ ኩናማ ዐፈር ዐለው ኢኮኒ። ምስሎም ዋጅሀነ አዳም ከፈ ሸጋ ሀለ፣ ሚ ቱ ምኒነ ለተሐዘ ሀለ፣ ወእብ ገበየ ሕኩመት ለልዳሌ ሚ ቱ። አዜ ለህይ እሙር ቱ፣ ኩላ ለተሐዜከ፣ ያኒ፣ ሬድ እግል ልግበእ ቱ፣ ላኪን ምን ከለ ለሐዜ ሀለ። እሊ ኩሉ ከሊማት እዜ በዲር ዓዲ ኢኮን፣ ህግያ ክመ እዜ ሕነ ንትሃጌ ለህሌነ ወለዓደ ለገብእ ክም እዘን እብለ ለህሌነ የምክን ኒበል ሶት ጀማሂር ምግን ኒበል ላቱ። ክርን ርሒብ እንደ እምብል ሚ ቱ። ፊ ነሃየ እንደ ደብእ ምን እግል ኒበል ቱ፣ ምን እብለ ህለው ቶም፣ ወሕነ ምን እግል ኒበል እንቀድር። እሊ ከሊማት እሊ እብ ናይነ ሉቀት ሀላ እንረክቡ ወላ ምን እግል ኒደዩ ቱ። እሊታት ኮን እንሰክብ። አልሙሂም ፈተሽና፣ ክልኤ ሰበት ዐልነ ሰልፍ። አልመ ሳልሳይ መጤና፣ ያኒ እንፈትሽ ዐልና ኩሉ ለትሐዜ እሊ ናይ ለከሊማት፣ ለከሊማት ናይ ሲያሰት ልግበእ፣ ለከሊማት ናይ እቅትሳድ ልግበእ፣ ኩሉ ከሊማት ናይ ዓዳት መንበብ፣ የምክን ዓዳት ምሽክለት ኢኮን፣ የምክን ዲብ ዓዳት ረክቡ እብ ቀሊል። እሊ ናይ ሲያሰት ወናይ እቅትሳድ ላኪን እብ ቀሊል ኢትረክቡኒ። አልሙሂም ሕነ ለመስለነ ወዴና፣ አው ዐርሙ ወዴና ከተብናሁ ለከሊማት ኩሉ ለእግልነ ለትሐዜነ ለቤልናሁ እንደ ከተብና፣ ናይነ እንደ ወዴና፣ ሕርያንኩም ሚ ቱ ለልብል፣ ያኒ፣ አካን እንደ ሀብናሀ ዲብ አዳም። ሸዐብ በለስኩም። አይወ፣ ዲብ ሸዐብ ወዛዕናሁ ማዕናሀ። እብ ዓደቱ ልግበእ፣ እብ ድራሰቱ ልግበእ፣ እብ ተጅሪበቱ ልግበእ፣ እለ አዳም ልነፈዐነ ለቤልና ዲብ ኩሉ ዲቡ፣ ያኒ፣ ነሸርናሁ ለአውራግ ማዕናሀ። ሐቆሁ እንደ መልአው ቶም አጊድ በልሰው ዲብና፣ ምኑ ብዙሕ እስተፊድና ያኒ። ሐቆሁ ዲበ እስትብዳይ ዲ ሰኒ ዐለ እሊ እግል ዲበ ልንቀድር እሊ ለተው ለሀበውና ትረአይ። ከምን ትለአሰልፍ ዲን፣ እላ ራድዮ ክርን ገቢል እብ ህግየ ብሊን ተ ለቤለ። አዛ ገድም ህቱ ስጁልመ ሀለ፣ ገድም ሀለ፣ ኩለ እንቱም በክት ሀለ ኢኮን፣ አዛ ሰልፍ፣ አነ ቤልኩ እግል በቀድር፣ አብሰመ ቤለ እግል በቀድር፣ ለአኑ በክት ሀለ ከመ ተአምረ አዜ፣ እለ ሰዓት እሊ ሰልፍ፣ እሊ ኒን ተህይግ በህል ኤርትርዩ ዶም ለቤላ፣ እተ ሌጠ ኢኮን ለልትበህል ህሌት። አነ እለ ሰዓት እለ ቤልኮ ምን ገብእ ሐቆሁመ ሀለ። አነ መስለን፣ አነ ቤልኮ መስለን ሰልፍ ሐቆሁ፣ ላኪን ብዙሕ ዐለ። አልሙሂም እተ ስጁል ሰበት ሀለ፣ የምክን ለሐሳል እለ 20 ሰነትመ እንሻላ ፈግሩ ገብአ። ፈግሩ። አነ እዝኩርኩም ህሌኩ መስለን አነ አዜ። አዜ ሙምክን ለክምሰለ ቤልኩም፣ አዜ ከፎ ሄረረት እንዲ ወለን ቃጥር ለራድዮ ብሊን ዲብለን 20 ሰነት። ምስለ ለሀለ እግለ ተሐድያት ወእለ ከፎ ሄረርኩም? አዜ ሄራር ቀሊል ይዐላኒ። ለወክድ ክመ ተአምሩ እስክ አዜመ፣ አወል ሕና ለአስተብዴነ ወክድ ምቱ ወክድ ወራራት ዲቡ ቱ ለአስተብዴነ። ለወክድ ክም ምስልነ ምስል ለወራር አስተብዴነ እግል ኒበል እንቀድር። መሻክል ዐለ፣ ያኒ ላዝም። እስክ አዜመ ለመሻክል ሰበት እት አካኑ ሀላ፣ መሻክል ብዙሕ ዐለ እግል ኒበል እንቀድር ላዝም ቱ። ላኪን ሚቱ ለመሻክል ኖሱ፣ ያኒ እግልካመ እሉ ወዴከ፣ መሻክል ህለ ምን ገብእ አዳም ወዴከ። እብ መሻክል ለሐልፈ አዳም ወእብ ገበይ ዓዲ ወገበይ ሰልም እበ ለሐልፈ ርኤከ፣ ሐቴ እግል ኒበል እንቀድርኒ። አዜ ለወክድ ለህይ መረ መሻክል ዐለ እግል ኒበል እንቀድር፣ ቆሁ እሊ ለከ ለሌኮ ክም ወዴና፣ ጌሰት፣ አልሙሂም፣ ክም አስተብዴና ሐቆሁ ደሐን ቱ እግል ኒበል እንቀድር፣ ለአኑ ሕነ ለሚት ለእንፈርሁ ለዐልነ፣ ኖሱ ለከፈተ አስተብደ ሰልፍ ቱ ለምሽክለት። ክም አስተብዴከ ላኪን ዓዲ ቱ። ለያደ ሐቆ ከሬከ ወሐቆ ቃርሐ። ሐቆ ቃርሐ ምሽክለት ኢኮን። ልስሕኖ ኢልስእን። ባስተ። ለአዳም ነፍሰ ሰዴካ ሰምዐካ ሀላ፣ እሊ ትብሎ ሌከም ክእነ ተሐይሰኩም ወገለ ልብለካ፣ እብ ምስል ረአዮም ወምስል ናይካ። እንሻላ ለበርናምጅ ለናይላ ራድዮ ከፈ ክምሰል ጌሰት ወብዕድ ምስል ርእስ ሮት ኖዴነ ዲብ ብዕድ በርናምጅ ክንትናወሉ ቱ። ዲብላ ተሐድያት እንተ ተዐዴከ ከፎ እት አብካት በድሉ ለልብለ ሻብ ዲቡ እግል ነአቅብል አዜ ለገዳ ርእስነ። ሙምክን እንተ ብዕድ መሄኒ ምስል እሊ ሽቁል እንደ ሸቄ ሰለስ አካን፣ ሽቁል ናይ እዕላም ሀላ፣ ናይ ዓይለት ህሌት ወክምሰልሁመ ናይ ድራሰት በክት ለምነ ተህይበው፣ እንተ ሰነት ከም ድራሰት ናይ ማስትሬት ተህየብከ ወእሊ ከፎ ተአትማቅርሖ ዐልከ? አዜ ለበክት ሰልፍ፣ 2013፣ 2013 ለወክድ ለህይ ለበክት ለረከብናሁ። ለበክት ኮት ረከበ፣ እንሰር ያኒ በክት ዐለ፣ እሊ ዲብ አካናት አው ህይ ዲብ መአሰሳት ናይ ሕኩመት ለሸጉ፣ እግሎም እግል ተህይብ ለቀድር በክት ዐለ። አዜ እንሰር ሞደው ሰልፍ፣ አወል ዲብ ሽቁል ገለ ሰኖታት ለሸጋ፣ ሐቆሁ ህዬ፣ ያኒ፣ ፈርስት ዲግሪ ለቡ፣ አው ቢኤ ለቡ መዕናሃ፣ እግል ክምሰሌሆም ቱ ለመጠ ለበክት። አዜ በክት ሀበውና፣ ላዝም እምትሓን ዐለ፣ እምትሓን እግል ነተዲብና ዐለ። ለእምትሓን ሐቆ ሐለፍካ ቱ ለድራሰት ተአቴ። እምትሓን ሐቆ ሐለፍካ፣ ላኪን ለበክት ክትርከበ ኢቀድር ለአቱ ህቶምመ ላዝም ገለ እምትሓን እግል ሀቡከ ቀድሮ። ያኒ እንተ ዛቱ ገይስ ፈጅር ቀድር ወኢቀድር እግል አምረ ኢቀድሮኒ። አዜ ለእምትሓን ሀበውና፣ እምትሓን ናይ ሉቀት ለዐላ፣ እምትሓን ሐለፍና። የምክን ለወክት ለህይ አነ ስስ እንገብእ፣ አቴነ ዲበ እምትሓን፣ ምነ ስስ ለሰለስ ሐለፍና። ለሰለስ የምክን ኢተዓወተውኒ። ለሰለስ ክም ተዓወትና ያማ አጊድ ኢትረከባነ ለበክት። የምክን ሐለፍና ሬድ ዐልነ ለወክት እሊ ዱርያም ዐነ፣ ላኪን ለበክት ምስል ምንቱ ለድራሰት ለገብእ እሊ ናይ ዲስታንስ ለዐለ። ዲስታንስ ምስል አያ ደውለት እግል ልግበእ ቱ፣ ምስል አለ ጃምዐት እግል ልግበእ ቱ፣ ያም መሻክል ዐለ። አልሙሂም ዶል ከህንድ ልብሉከ ወዶል ሳውት አፍሪቀ ልብሉከ ወዶል ዲብ ብዕድ ወጠን ናይ አውሮጳ ወገለ እዲታት ዐለ። አልሙሂም ፊ ነሃየ ረከብና ዲብ ምስል ዲብ ናይ ስዌስ ለዐለ ለበክት ስዊዘርላንድ ምስሉ ለዩኒቨርሲቲ ናያተ መዕናሃ SMC ልቡላ። ምስል SMC ማኔጅመንት ሰንተር ልቡላ፣ ዲባ ተላ ደረስና። መራሰለት። አይዋ፣ መራሰለት። እዘ መራሰለት እምብል ዲብ ህሌና፣ እብለ ሽቅልከ እንደ ሸቄ፣ እብለ ከራስከ ሀለጎከ፣ እብለ ጅናከ በኬ። እሊ ከፈ ዲብ ሰለስ ተመጽኡ፣ ዕዉት እግል ትግበእ። እሊ አዜ ሚቱ ለስቱሩ ሚቱ ሐቆ ቤልነ የምክን። እንተ ለወክድከ ከፈ ጸበጡ ተ። አወል ወክድ ሀላ። አዳም ኩሉ ወክድ ቡ። ወክመ ልትበህል ህዬ አዳም ወክድ ለቡ። ወክድ ለቡ ኩሉ አዳም ርዙቅ ቱ ልትበህል። አነ ኩልና ወክድ አነ ብዬ እንተ ብከ ኩልና ብና። አዜ ኩሉ ርዙቃም ሕነ ማዕናሃ። አዜ ለወክድከ ላኪን ዲብ ርዝቅ እግል ልትቃየር ገብአ ምን ገብእ፣ ከፈ ጸብጡ፣ ለወክድከ ከፈ ትነዝሙ፣ እሊ ተሐዜከ። ክመ ለቤልከ ወቅት ዕያል ሀለ፣ እብል ላዝም እግል ዕያልከ ገለ እግል ቲደ ብከ። ለሽቁል ኖስ ሀለ፣ ዐቢሁ ሽቁል። ሽቁል ዳቱ ሕነ አዳም ዲብ አስመረ ሰንበት እንነብር፣ ለመናበረት ሽውየ ተጊለ ሰበት ተ እንሰር፣ አዳም ክመ ተሐዝዩ ኢትረክብ። የምክን አስመረ ለነብር አዳም እንሰር ዲብ ሉቀት፣ ዲብ ብሌን ሌጠ ወለ ዲብ ትግረ፣ ዲብ ብዕድመ ለሸገ እብ ቀሊል ኢትረክብኒ። አዜ ያኒ ሀለ ሕዲነ ሀለ፣ ያኒ ላዝም። እንሰር ሕናመ ዑዳም ዐልነ። አዜ ምስል ሕዲነ ለሽቁል ላዝም ያኒ በዝሕ ዲብከ ወተግል ዲብከ። ምስል እሊ ኩሉ ለሽቁል እንደ ሸጌ ትድረስ ወናይ ዕያልከ ገቲደ እሊ ቀሊል ኢኮን። አልሙሂም ለወክት ለብካሁ ሐቆ ማነጅ ወዴካሁ፣ ሐቆ ሰን ነዘምካሁ፣ እግል ኩሉ እግል ልብጻሕ ቀድር። በስ እንተ እለ ፈጅር እግል ሊደያ ቱ ኢቲበል፣ ዮም እንተ ዝብቴከ ምን እግል ሊደቤ፣ እግል መድረሳት ለገብእ ሚቱ፣ ወእግል ሽቁልዬ ለገብእ ሚቱ፣ ወለትሐዜና አለ። እንተ ቤልከ ወለ እግል ዕያሌ ወእግል ጀኒትዬመ ምን እግል ሊደቤ። እንተ ቤልከ ሐቆ ሸጌከ፣ ለወክድከ ሐቆ ሰን ነዘምከ፣ ፊ ነሃያ ላዝም ገለ ትረክብ። ተማም። እዝለ መቅርሖት ናይለ ሽቅል መምክን ለመሰል ሰኔት ሸባብ እግል ንብሎም ለህሌነ፣ ለተሐድያት እንዴ ተዐደው ዲብ አብካት እግል ልበዱሉ ለወቅት ናዮም፣ ምን ናይከ መሰል እንዴ ነሰአነ፣ ከፈ ትነዙም ዐልከ? መሰለን ሰዓት ክነ ክነ እግል ኢዴቱ ክነ ልትብል ዐልከ ከፎ ዐለ ዲብ ድራሰት? አዜ አልሙሂም እብ ከሊማት እንተ ተሀገየ እዘ ቀሊል ኢኮን፣ ክቡድ ቱ። ወላ ላሂ ለወክቲ አነ ሰኒ እነዝሞ ህሌኮ ለልብልመ፣ ክመ ለሐዜ፣ ክመ ለትሐዜ፣ ያኒ ፐርፈክት እግል ኒበል ኢንቀድር ለአዳም ላይ። ላኪን እንተ ሐቆ ወዴከ፣ ረቢመ ሰዴከ። ምንከ ለለትሐዜ ወዴ፣ ወለአዳም ምስልከ ለህላመ ምስልከ በጥር። እንተ አዜ ዲብ ሽቁል ኒበል አዜ አነ እለ ሽቁል፣ ዮም መድረሰት ብዬ፣ እግል ኢጊስ ብዬ ላዝም፣ አው ሄኒ እምትሃን ሀለ እግልዬ፣ አው ሄኒ ያኒ ገሌ አሳይመንት ብዬ፣ እግሉ እግል እሽቀ ብዬ ቤልካሁ ምን ገብእ ለአዳም ምስልከ ለሀላ፣ ህቱመ ላዝም ምስልከ ልትሳደ፣ ለአኑ እንታመ ፈጅር፣ ህቱ በክት ክም ረክበ ምስሉ እግል ትሳደ እንተ ላዝም ቱ። አለ አዳም ህቱ ቱ ለአሊ፣ ምነ መስኡሊን እንተ አሰብቴከ ኩሉ ሐቆ ምስልከ ገብአው፣ እግል ዐውቴከ ሐቆ ሸግገው፣ ደሐን ቱ በስ ልትሐለፍ እግል ሊበሉ እንቀድር። አዜ ኦሮ ዜመ የምክን መጽአ ምን ገብእ አዳም የምክን ዲበ እሊ ምን ገብእ ዕያል ሐቆ ወዳ፣ አው ሐቆ ሀዳ፣ አው ገሌ፣ አዜ ግድም ድራሰት አነ ከፎ እግል ለዐረብ ቡ፣ እግል ሊበል ቀድር አዳም ሀለ እግል ልግባእ ቀድር። ላኪን ክምሰል እግል ትግባእ ኢቀድር፣ ለአኑ ሰበት ዕምር ኢፈንቴን ድራሰት ክመ ለቤልናሁ፣ ሐተ ኢፈንቴን ወላ፣ ክም ዐቤካመ ምን ገብእ፣ ለበክት ረክብካመ ምን ገብእ፣ እግል ትነፈዕ ብከ። አዜ ለአዳም፣ ያኒ በኑ ለትወለደ ልቡኒ። ዲብ ሽቁል ምን ገብእ አዳም ሀለ ምስልካ፣ ዲብ ድራሰት ምን ገብእ አዳም ሀለ ምስልካ፣ ዲብ ቤትካ ምን ገብእ ለቤትከ ለሀለ ምና ዕያልከ እንተ ሰዴከ ኩሉ ምስልከ ልሳዴ፣ ያኒ ምስልከ ልትዓወን። ሐቆ ክምሰል ገብአ እንተ በስ ለወክድከ ነዝማ። ጸገም ብከ ምን ገብእ፣ ምሽክለት ብከ ምን ገብእ፣ እለ ምሽክለት እለ ሰበት ብዬ ከወሰዴነ እለ ዲብ እለ እንደ ቤልካማ እግለ አዳም ተእስር። ዲብ ቤት ብከ ምን ገብእ፣ ምሽክለት ዲብ ቤት አነ ክእነ ክእነ እግል ለዐሪ ቀድርኒ እሊ ወቅት እሊ እንቱ ደዩ አው እንተው ደዩ ቲበሉ ቀድር እግል አዳም። ዲብ ሽቁል እንደ መጽአካማ እላ ሽውየ ተግል ዲቤ ህሌት አነ እግል እለ ወሊዴት እላ ቀድረ፣ ላኪን እላ ሸበት ተግል ዲቤ ህሌት ምስል ድራሰቼ እለ እንተ ስደይኒ እግል ቲበሉ ቀድር እላ። ተማም። ለዘመንናመ እንደ ገይስ መጽአ ሀላ፣ አዜ ሙምክን ለብድ ሐርከ እዳረት ቱ፣ ቢዝነስ አድሚኒስትሬሽን አው ተጃረት፣ እዳረት ተጃረት እንብላ። ምን በህለት ቱ፣ ለኦሮት ደርሰ ምን ገብእ፣ ከእግል ተጃረት ለእንብለ ህዬ ከፎተ? ማል ቱ፣ ቅድረት አዳም ተ፣ ዘመን ቱ፣ ወላ አፍካር ቱ? አዜ ሕነ ክማ ለቤልካሁ፣ ቢዝነስ አድሚኒስትሬሽን እቡ ተ ለደሐርነ። ያኒ ሚ ተ አዜ፣ ያኒ እዳረት ናይ ትካል አው እዳረት ናይ መአሰሰት ማዕናሃ ሀዋ። ሀለ መአሰሰት፣ እት መአሰሰት እንደ እምብል አዳም የምክን መአሰሰት ክም እሊ መስል አው ድኳን መስል አው ሄኒ ክን ሆቴል መስል አው ኦሮ መአሰሰት፣ አልሙሂም ግሩሽ ላለመጽእ ክምሰል ሌጠ መስሉ እግል ልግባእ ቀድር እግል አዳም። ላኪን መአሰሰት እንደ እምብሉ እለ ሕነ ለህሌነ ዲቡ ነፍሱ መአሰሰት ቱ። ከፎ ጸብጡ። እንተ እንደ ሸገ ዲብ አይ ሽቁል ሀለ ከዲብ ቀደሜከ ለሀለ ጎልስ ብከ፣ ያኒ ዲብ ክትብጻሕ ትለፍት ለህሌከ። አደ ከፎ እግል ልብጻሕ ቀድር፣ እሊ ለማኔጅመንት ልቡሉ። አዘ እሊ መአሰሰት እንብሉ ለህሌነ ከም ዲብ ሰአልከ ግናቅብል ሚ ቱ፣ ግሩሽ ቱ፣ ወላ ዘመን ቱ፣ ወላ ቅድረት አዳም ቱ፣ ኩሉ እግል ልግባእ ቀድር። ላኪን ሰልፍ አወል ክማ ለዶል ለቤልናሃ አወል ወክት ሰልፍ ለተሐዜከ። ወክት ብካ ዲበ ወክት ምግት ኢተትሐደል ሌከ። እሊ ኩሉ ያኒ ኦርጋናይዝ ወዴካሁ፣ ለወክድ ምስልከ ሀላ፣ ለግሩሽ ምስልከ ሀላ፣ ለማል ማዕናሃ ለአዳም፣ ቅድረት አዳም ምስልከ ሀላ፣ እሉ ኩሉ ለሪሶርስ ሀላ፣ ኖሱ ለአዳም፣ ለመሻቂ፣ ኩሉ። እሊ ተትሐዜከ፣ እሊ ኦርጋናይዝ ወዴካሁ፣ ያኒ ዲባ ገይሱ ለህሌካ ላዝም ለትሐዜካ ፕላን ከም ቱ ከፈት ገይስ። ያኒ ከፈት ኦርጋናይዝ ወድዩ። አቆሁ ዲብ ገበይ ለሳድፈከ ለሀለ መሻክል ህዬ ከፈት ባሉ ህሌካ። እንደ ቤልከ ለአመርከ ምን ገብእ ዲባ ገይሱ ለህሌካ አክር ዲብ እግል ትብጸሕ ትቀድር። ቀሊል ቱ። ግሩም። እዘ ደንጎባ ሸባብ ወሻባት ተሐድያት ዲብ አብካት እግል ልበድሉ ፍንቱይ ዲበ ብሩር ለነብሮ ሚ እግል ቲበሎም ተሐዜ? አዳም ሚ ትመስለካ? መሻክል ምስል አዳም ነብር። ላዝም ተ አዳም ያኒ ሐል ሰልም ቡ ገበይ ኩሉ ሰላም ይጸንሐካኒ። ላዝም ቱ በስ ዲብ ገበይካ ገለ መሻክል አለ። ምነ ሽቁልካ፣ ምነ ድራሰትካ፣ ምነ ኩሉ ተሐዝቡ ለህሌከ ምኑ እግል አትፈከ ለቀድር ሓጃት አለ። ላኪን ለአዳም አና ላዝም እግል እብጸሕ ብዬ ልብል ሐቆ ገብአ፣ ሐቆ በርናምጅ ወዳ፣ ሐቆ ክመ ለቤልናሁ ወቅቱ ወለቡቱ ረዝቅ ሐቆ ነዘመ፣ እግል ልብጸሕ ቀድር። አዳም እዘ መሻክል ረከብኮ እሊ አነ ከፎ እግል እድረስ፣ አው ድራሰት ህይ በክት አልብዬ ፈጅር፣ እሎም ዳርሳም ለህለው ጠብዒ ለህለው ሚ ረክበው፣ እሊ ቤለ ምን ገብእ፣ ያኒ እት መገሰዩ እንደ ሀላ ሞተ እለ አዳም እሊ። አዘ እግል ይሙት አለቡ አዳም። ላዝም ሐር አምር ሚ ቱ፣ አምር እንተ እግል ግሩሽ ሸገል ሌከ፣ እግል አምር ሸገል ሌከ፣ እሊ እግል አምር ብል አዳም። አዳም ያኒ እምበል ድራሰት ኦሮ ዲብ ተጃረት እንደ ትፈረረ ማል ለረክበ እግል ለህለ ቀድር። ላኪን እሊ ማል እሊ፣ ያኒ ደማነት ለመ ማል ኢኮን። ሀዘ ማልካ ወድራሰትካ ወኩል ሓጀትካ ደማነት እግል ለህለ ቡክ እግል ለህለ አገብአ ምን ገብእ፣ እንተ ላዝም ያኒ እግል ትድረስ ብከ። እግል ግሩሽ እንደ ቤልከ ኢኮን ለትደርስ፣ ለአኑ ህቱ እብ ገበይ ብዕደትመ እግል ትርከብ ቀድር። ለድራሰት ላኪን እምበል ገበይ እለ ኩለን ነአምረ፣ እምበል ህያ ኢትረክብኒ፣ እብ ግሩሽ ድራሰት ኢትረክብኒ። ታጅር እግል ለህለ ድራሰት እንደ ዳቤከ ኢትረክብኒ። ላኪን እንደ ደረስከ ትረክብ። በእዘ እለ አዳም እሊ መሻክል ብዬ ክእን ገብአኮ፣ እሊ ረከብኮ፣ እሊ ኢረከብኮ፣ ያኒ ለሐገልኮ እንደ ቤላ ምነ ገበዩ ያኒ እግል ለወልጥ አለቡኒ። ተማም። ሙምክን እዘ ዲበ ለብዕደት ለሸባብ ዲበ ሽቁል ፍሩራም ዲብ ህለው አብካቶም እንደ ትነፈዐው እቡ ድራሰቶም እግል ወቅሎመ ሙምክን ምስል ሰኔ ሰበት እንተ ዲበ እንደ ተንከብከ እግል ቲበለ ለብከ ሚ ተሐዜ? ላዝም ሽቅልከ። ላዝም ተ ዲብ ሽቁል ክም ፈረርካ፣ ዲብ ለአዳም ዛቱ ለወክድ ለህይ ልትፈረር። ለአኑ ሰበት ዝያደት ትፍህም ለወክድ ለህይ። አና ለሐልፈ ወክድ ሰኒ ኢትነፈዕኮ ቦን ለወክድ ሳ ከደህለ ዐልኮ ለወክድ ለህይ። እዘ ላኪን እተ ወክድ ለህይ አነ የምክን ሰኒ ሸቄኮ ወገአኮ ምን እለ እዘ ለህሌኮ ምኑ ደረጀት ለዐል ወገበአኮ። እዘ ምን ገብእ በክት ረከብኮ ምን ገብእ አነ ላዝም ያኒ ለሐልፈ በክት እግል እብለሱ ብዬ እንደ ቤለ እግል ልሽቀቡ። ለአኑ ልትረኤካ ሚ ነቅስ ምንከ ሀላ፣ ዲበ ሽቁል ሚ ነቅስ ምንከ ሀላ፣ ለእሎም ምንከ ወለዐል ለአለው ያኒ ሚ ወደው፣ ሚ ረክበው፣ ወእንተ ሚ ታርፍ ምንከ ሀላ፣ እግል ሚ ኢረከብከ፣ ሚ ተ ለወክድ ዲብ ሚ ሰበት ተሓልፈ ለዐልካት እንደ ቤለ አዳም ላዝም ዲብ ሽቁል ክም አታ ልፍህም ዝያዳ። አወል ለዐበ ሀላ እብ ዕምር ወእብ ፈሀመ ሽውየ ለዐበ ሀላ፣ ወሽቁል ህቱ ለሸጊር ሀላ ህይ ልትርኤ ሀላ። ልትርኤ ሀላ። አነ እሊ ወሰኮ ምን ገብእ እሊ ወረከብኮ ሰበት ልብል። ለአዳም እብ ምነ ተጅርበቱ ዝያድ እግል ልድረስ ሀለነ። ሐምደካ ሰሐፊ እዮብ ተስፋሐንስ፣ እንሻላ ዲበ መጽእ ለሀለ በርናምጃት ብዕድ እግል ንትዋጃህ ሰእቼ ተ። መስኡል ፈሬዕ ራድዮ ክርን ገቢል ኤረትርያ ብሊን፣ ዲብ ራድዮ ክርን ገቢል ኤረትርያ። ሐምደካ። ሓይሳም ወሓይሳት ዔፈት ተለፍዝዮን ኤረትርያ ለእግል ዮም ዱሉይ ለዐላ በርናምጅኩም በርናምጅ ቴራብ ትለ እንደ አትመምና እግል ንሳረሕ ምንኩም ተ። ትመጽእ ለህሌት ሳምን ብዕድ ጋሻ ወብዕድ አርእስ እስክ ንትዋጃህ ደሐን ወሰላመት ንተምነ እግልኩም።